ཞི་བའི་གྲོང་ཁྱེར་ཟེར་སླབ་ཨིན། ཨ་ནི་འདི་ནང་ན་ལུ་ ཤིང་རྟ་པུ་ཏི། ཤིང་རྟ་པུ་ཏི། བདེ་མཆོག་འཁོར་ལོ་སྡོམ་པ་གི་དཀྱིལ་འཁོར་རང་བྱུང་ཡོད་ཟེར་སླབ་ཨིན། མ་པ་གནས་གཞི་ངོ་མ་འདི་ཨ་ནཱ་ལུ། ཏེ་ཨ་ནི་ནང་ནང་རྫས་ནང་ལུ་ཁོ་ར་རྡོ་རྗེ་སློབ་དཔོན་གཅིག་དང་སྐྱོན་ནི་གཅིག་མ་གཏོགས་གཞན་མི་ཚུ་འཛུལ་ནི་མེད་ཟེར། ད་ར་ཨ་ནི་སྒོ་ཁ་ལས་སྨོན་ལམ་བཏབ་ཨིན་ཟེར། ཨ་ནི་སྦེ་ཨ་ནི་སྒོ་ཁ་ལས་ཕར་ཡང་ཏེ་སྒོ་སྲུང་འདི་ཚུ་ཡང་བདེ་མཆོག་གི་ནང་ན་ལུ་ཡོད་པའི་ཕག་གདོང་མ་དང་འུག་གདོང་མ་དང་ཁྱི་གདོང་མ་ཟེར་འདུག་ཟེར་ཨ་ནི་ཚུ་ཨིན། ཏེ་ངོ་མ་འདི་ཨ་ནི་སྦེ་ཏེ་ང་བཅས་བོད་དང་འབྲུག་ཁ་ཐུག་ལས་དོ་རུང་འདི་ནང་ལུ་གནས་གཞི་ཧམ་པ་གཞན་མི་ཅིག་སླབ་སྲོལ་ཡོད། གཞན་མི་ཚུ་ག་ཅི་སླབ་སྨོ་ཟེར་བ་ཅིན་ཏེ་མགོན་པོ་ཀླུ་སྒྲུབ་ཀྱི་ཆོས་འབུམ་པོ་ཏི་12འདི་མར་ཀླུ་ཡུལ་ཁ་ལས་ཡར་ང་བཅས་མི་ཡུལ་འཛམ་གླིང་ནང་ལུ་གདན་འདྲེན་ཞུ་ཞུཝ་འབད་རུང་ད་ཨ་ནི་གདན་འདྲེན་ཞུ་སའི་ས་གོ་འདི་ཨ་ནི་ནང་ན་ལས་ཨིན་ཟེར། ཀླུ་ཡུལ་ཁ་ལུ་འགྱོ་ས་གི་ས་གོ་ཨིན་ཟེར་ཨ་ནི་སྦེ་སླབ་ཨིན། ཏེ་གནས་གཞི་ཧམ་པ་གཉིས་ཡོད་ཟེར་ཞུ་དོ་ལགས། ཨ་ནཱ་ལུ་ལགས་སོ་བཀའ་དྲིན་ཆེ། དགེ་བཤེས་མཆོག་ལྟ་མ་ཞུ་འོང་དོ་རུང་། ལགས་སོ་ལགས།